ሰኒ ማስያም ሓይሳም ወሓይሳት መተቕብለትና ሰላም ዲብ ቀድም ግለ ሰዓት ለለዳለ ኣኽባር ቀድምኩም ሰልፍ ኣርእስ ኣኽባር። ናይ ሖል ምህረጃን ኤርትሪን ስካን ስዊዘርላንድ እት መዲነት ሉዛ ኣብ መሻረከት ዛይደት ወጽበጥ ናይር ትሰርገላ። እዳረት እቅሊም ግብለት ባሕር ቀያሕ ናይ ሰርሰነት ጌማም ሽቁል ወዴት። እት እቅሊም ዐንሰበ እት ዳፍዖት ሕማም ማላርየት ጅህድ ትሩድ ልትሰርገል ሀላ። አሜሪካ ወኢራን እተ መጽእ ዮም 11 ጁላይ እብ ተውሳክ ህድግ እግል ሊደያ ክምሰልቱ ልትሸረሕ ሀላ። ሜርሐት አሜሪካ ወሩስያ እት ዮም 5 ጁላይ እብ ተለፎን ህድግ ክምሰል ወደው ሸርሐ። ጅምሁርየት ቻይና ወሩስያ ናይ ሖል መትላማድ ቅዋት በሐር እት ምሒጥ ሃድእ አንበተያ። ተፋሲል ለአኽባር። ናይ ሖል ምህረጃን ኤርትሪን ስካን ስዊዘርላንድ እት ዮም 4 ወ5 ጁላይ እት መዲነት ሉዛ እብ መሻረከት ዛይደት ወጽበጥ ናይር ትሰርገላ። ታምም ጽበጥ እሊ ኸበር እሊ ሳልሕ ሙሳ ወድ ሐቢብ እግል ልቀድሙ ቱ። ናይ ሖል ምህረጃን ኤርትሪን ስካን ስዊዘርላንድ እት ዮም 4 ወ5 ጁላይ እት መዲነት ሉዛ እብ መሻረከት ዛይደት ወጽበጥ ናይር ትሰርገላ። እሊ እብ ሳብተት ሰፊረት ደውለት ኤረትርያ እት መነዘመት መጅልስ ቅራን አሰይዳ ሶፍያ ተስፈማርያም፣ መስኡል ሽኡን ተንፊዚ ሰፋረት ደውለት ኤረትርያ እት ስዊዘርላንድ ወሳብት ልኡክ እት መነዘመት መጅልስ ቅራን ወብዕድ እድንያይ መአሰሳት እት ጀኔቫ አሰይድ ሀብቶም ዘርአይ፣ ለትከሰታ ናይ ሖል መህረጃን ቅሾት መሕበር ወጠን አዋልድ አንሳት ኤረትርያ፣ ዕፋ ዓዳት፣ በርናምጅ አጀኒት፣ ሰሜናራት ወብዕድ ወራታት ለሸምል ዐላ። እሊ እብ ሸክል ጅግረ ለትቀደመ ወከብተ ለረክበ ጽበጥ፣ ዓዳት ወሰዋልፍ ሙጅተማዕ ኤረትርያ፣ ዐዳለት እጅትማዕየት እግል ትትአከድ ለገአ ጅህድ ወሄራሩ፣ ኤረትርያ ለትመልኩ ፈርያት ሐርስ ወአርዛቅ ጠቢዐት ወብዕድ ልትረከብ እቱ። እትሊ ምን 26 አቅሊም ስዊዘርላንድ ለመጽአው ብዝሓም መዋጥኒን ለሻረከው እቱ መህረጃን፣ ሰፊረት ሶፍያ፣ መጅልስ ሕቁቅ እንሳን መነዘመት መጅልስ ቅራን እተ ሐልፈ ወርሕ ጁን ለሀድገ እቱ አርእስ እበ ከስስ ተውዴሕ ሐቆ ለሀበት፣ እብ መሻረከት ዲብ ለትቀደመ እተ አስእለት በልሰት። መስኡል ሽኡን ሸዐብ ወጃልያት አሰይድ እስማዒል መሐመድ ኑር እብ ተረቱ፣ ሀደፍ ናይለ እት ዲያስፖራ ለገብእ መህረጃናት፣ ሸዐብነ እት ሰዋልፉ እንደ ሓፈዛ፣ ዲብ አጀኒት ወሸባብ ሀውየት ወጠን እግል ትትረቤ ወትስበቅ፣ ከምሰሌሁመ ለናይ አማን ሱረት ኤረትርያ ወኤረትርዪን እግል ትዝሀር ለአመመ ክምቱ ሸርሐ። እት ካቲማላ ምን ኤረትርያ ለጌሰት እሙራም ፈናኔን ለትከምክም ፍርቀት ዓዳት እበ ቀደመቱ ጽበጥ ናይር ለአስመነ መህረጃን፣ እግል ኩሎም መሻርከት ሸሃዳት ሐምደ ልትሀየብ እት ሀላ፣ አቅሊም ግብለት እበ ቀደመዩ ዕፌ ለሔሰ ምን ቀወሺ መህረጃን ሰነት 2026 እት ስዊዘርላንድ እንደ ገብአ ተዐወተ። እዳረት እቅሊም ግብለት በሐር ቀያሕ ሄራር ፈዓልየት በርናምጅ ሽቁል እት እቅትሳድ ወእጅትማዕየት ናይ ሰርሰነት 2026 ለጌምም ህድግ እት ዮም 4 ጁላይ ዲበ መዲነት ዐሰብ ሰርገለት። እታ እጅትማዕ እት መጃላት እሕሳእያት ወንዛም ጂኦግራፍያይ ሐብሬ ወሰዖት ከደማት ማይ ሽብህ መዲነት ዐዲ ወመዲነት ዐሰብ፣ ብናእ ወዐማር ሐርስ፣ ሽቅየት ወአሳናይ አሽረዓት፣ ከደማት ተዕሊም ወመሻረከት አዋልድ አንሳት ክምሰልሁመ፣ ከደማት ዓፍየት ወሕማም መላርየት ወእግል ዳፍዖቱ ለገብእ ጅህድ እብ ዋስዕ ትቀደመ ወጌማም ገብአቱ። እብ አሳስ ለትቀደመ ተቅሪር፣ እት 10 ዐዶታት ሰማን ረውደት፣ ክልኤ ናይ አወላይት ወምግባይት ደረጀት መዳርስ ወአብያት ሰከን ሙደርሲን፣ እት እዳረት ደዋይሕ አፋምቦ ህዬ ሰማን ወሱክ አፍሱል ትበና። እምበል እሊ፣ እት መርከዝ ሸትል አቦ ለትፈናተ ሐምለ ወፈዋክህ ክምሰልሁመ፣ ተመር ወዐርከውከባይ ክምሰል ትሸተለ፣ እት 5 ሄክታር ለትዘረአ ድንሽ ጥዑም፣ እግል 34 ሐረስታይ ክምሰል ተሀየበ፣ እት 500 ሄክታር ህዬ 200 ኪሎ ሜትር አሽረዓት ክምሰል ትሸቀ ወክምሰና ተሐበረ። ሓክም እቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ እተ ካቲማ ናይላ ጌማ እተ አስመዐያ ከሊመት፣ እግል በርናምጅ ፈዓልየት ለፈግረ ትልም ሽቁል እብ መጆብ ለዐለ ወቅት ሐቆለ ሐመደ፣ እት ተለያ ስስ ወርሕ ፈዓል ለገብእ በርናምጅ እብ ሰፋየት እግል ልትሰርገል ክምሰል ቡ አትፋቀደ። እት እቅሊም ዐንሰበ ደጉስ እት ደረጀት ወርከዮት ለበጽሐ ሕማም ጥጋዕ እግል ልትከረዕ፣ አትመቃርሖት መአሰሳት ዓፍየት ወሰብ ሽርከት እግል ልትደቀብ ክምሰልሁመ፣ ፈዛዐት ሙጅተማዕ ለወቅል ወራታት ዝያድ እግል ልትከደም እሉ፣ እት ፈርዕ ውዛረት ዓፍየት እቅሊም ዐንሰበ መስኡል ውሕዳት ዳፍዖት ወራቀቦት ሕማም ጥጋዕ አሰይድ ኪሮስ ሰረቀ ትላከ። እተ መላልየት ለልትረአ እቱ ድዋራት ለነብር ሸዐብ እብ ደረጀት ዓኢላት እግል ሰለስ ሰነት ለከድም ለሙስያት ክምሰል ተሀየበ፣ እብ ፍንቱይ እግል ዐመት ሴኒ ለተውዚዕ ክምሰል ለአተላሌ ሐበረ። አሰይድ ኪሮስ እብ ተውሳክ፣ እት መደት ከረም ገሽለት ሕማም መላርየት እግል ኢትሳድፍ፣ ሳደፈት ምን ገብእ ህዬ፣ እት ሐንተ መራቀበት እግል ትእተ ኩለን መአሰሳት ዓፍየት ለትትሐዘ መዳሊት ዋድያት ክምሰል ህለያ ዲብ ለሐብር፣ ምን ወርሕ ጁን እስክ ዲሰምበር ለሀለ አውርሐት ሐናኒት ለትትፈረር እቱ ውጡይ ሒን ሰበት ገብአ፣ መታብዐት ክምሰል ገብእ ወትድዋራት መላርየት ለነብር ሸዐብ ህዬ እግል ሳልሳይት ኢነት ለሙስያት እግል ልትሀየብ መዳሊት ገብእ ክምሰል ሀለ አፍሀመ። እት ዐድና እትሊ ወክድ እሊ ሰለስ ጅንስ ሐናኒት ክምሰል ህለያ አስክ እለ እበ ለገብአ ሕፍዝ ወደሐ። መክተብ ዐመል እት ሙዲርየት ግንዳዕ እት ቃኑን ዐመል ለረከዘ መሓደራት እት ዮም 2 ጁላይ እግል አዋልድ አንስ አግዳየኒ እግል ሸቃላ አዋልድ አንሳት ነዘመ። እተ መሓደራት እብ አሳስ አዋጅ ዕልብ 118/2001 እት ቃኑን ዐመል መንገፎ ወዓፍየት እት ክል ሽቁል ቅደይ ዕምስ ወሕርስ፣ ማህየት ወሕቁቅ ናይ ሳምን ወሖል ዕርፍ ክምሰልሁመ፣ ምስሉ ለልትጻበጥ ቅደይ በኸስስ እት መክተብ መመቅርሓይ ካድም አሰይድ ያሲን መሐመድ ተውዲሕ ቀደመ። ሀደፍ ናይለ መሓደራት ፈሀም ሙጅተማዕ እብ ዓመት ናይ አዋልድ አንሳት ህዬ እብ ፍንቱይ እግል ትትወቀል ክምሰልተ ለሐበረ ዳንያ አወላይት ደረጀት መሕከመት ዐመል እቅሊም ቅብለት በሐር ቀያሕ አሰይድ ዳዊድ ወልደንጉስ፣ እግል መሕከመት ዐመል ወወራታ ለከስስ ሸርሕ ቀደመ። መስኡል መክተብ ዐመል ወመንገፎ እጅትማዕየት እት ሙዲርየት ግንዳዕ አሰይድ እብራሂም ዑመር እብ ተረቱ፣ ዐዋዲ ዴራይ እግል ልብደ ገብእ ለሀላ ትፋዝዖት ዝያድ ክምሰል ልትከደም እሉ አከደ። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። አሜሪካ ወኢራን እተ መጽእ ዮም 11 ጁላይ እብ ተውሳክ ህድግ እግል ሊደያ ክምሰልቱ ልትሸረሕ ሀላ። ለእት ፓኪስታን እግል ልግበእ ስቱት ለሀለ ህድግ ሐዲስ አሜሪካ እት ኢራን እተ ለቀረረቱ መነዕ በርናምጅ ነወዊ ኢራን ወጅሙድ ለሀላ ማል ኢራን እቱ እግል ልረክዝ ክምሰል ቀድር ወግም ህዩብ ሀላ። ሐርብ እብ ገበይ ሰላም እግል ለአክትም እት ዮም 17 ጁን መዘከረት መፋሀመት አሜሪካ ወኢራን፣ እት ዮም 22 ጁን ህዬ ዲብ ስዊዘርላንድ ህድግ ሙባሽር፣ እት ዮም 1 ጁላይ ህዬኒ እት ቀጠር ሙባሽር ለኢገብአ ህድግ ክምሰል ወደያ ልትዘከር። ለህድግ እግል ዝያድ ህድግ አርደት ለለአጠፍሕ ክምሰልቱ ወካይል ክልኢተን ለድወል ሻርሓም ክምሰል ህለው ልትአመር። ሜርሐት አሜሪካ ወሩስያ እት ዮም 5 ጁን እብ ተለፎን ህድግ ክምሰል ወደው ዔማታት አክባር ሸርሐያ። ለገአ ህድግ እት አጭበቦት ፍንጌር ናይ ክልኢተን ለዐድ ተረት እግል ተሀለ እሉ ክምሰል ቀድር ክልኢቶም ለሜርሐት ሐበረው። ክልኢቶም ለሜርሐት እት ቅደይ መንጠቀት ወዓለም አግደ ህዬኒ እት ሐርብ ዩክሬን ክምሰል ሀድገውመ ተአመረ። ረኢስ ዶናልድ ትራምፕ ወረኢስ ቭላድሚር ፑቲን እት ዮም እት ሰነት 2026 ሌጠ አዜ እግል ራብዓይት ኢነቶም ህድግ እብ ተለፎን ክምሰል ወደው ተቃሪር ሸርሖ። ክልኢቶም ለረአሳ ደዓም እት ወርሕ ዲሰምበር እት አላስካ አሜሪካ ክምሰል ሀድገው ለልትዘከር ቱ። ጅምሁርየት ቻይና ወሩስያ ናይ ሖል መትላማት ቅዋት በሐር ዮም 6 ጁላይ እት ምሒጥ ሃድእ አንበተያ። ሀደፍ ናይ እሊ አስክ 13 ጁላይ ለለአተላለ መትላማት መቅደረት ቅወት በሐር ናይ ክልኢተን ለዐድ እግል ጌማም ክምሰልቱ ወጀርበ ሰዋሪክ ክምሰል ሸምልመ ሻርሐት ህለያ። እሊ እግል ዝያድ ሳምን ለለአተላለ መትላማት ወብዙሕ ሳብማሪናት ወዘመናይ ባክራት ሐርብ ክም ሻርኮ ቃደት ጄሽ ናይ ክልኢተን ለድወል አትአመረው። ቻይና ወሩስያ ምን ሰነት 2012 ናይ ሖል መትላማት ቅዋት በሐር ወድያ ክምሰል ጸንሐያ ለሸርሐው ተቃሪር፣ ደዓም እት ምሒጥ ሃድእ ክምሰል ወድያ ልትፈቀድ። ቻይና ወሩስያ ዐላቀተን እት መጃላት እቅትሳድ፣ ሲያሰት፣ ዐስከርየት ወአምን ዲብ ወስዕ መጽእ ክምሰል ሀለ ክልኢተን ለዐድ ሸርሐ። ከግድም ሓይሳም ወሓይሳት መተቕብለትና እግል ሰዓት ላ ዱሪ ለዐለ አኽባር ከበድዓት ወኻርጅ ዲብ ላትማም ህሌና። ርእሰ አኽባር እንደቐራእኮ እግል ሳራሕ ምንኩም። ናይ ሖል መህረጃን ኤርትሪን ስካን ስዊዘርላንድ እት መዲነት ሉዛ ብመሻረከት ዛይደት ወጽበጥ ናይር ትሰርገላ። እዳረት እቅሊም ግብለት በሐር ቀያሕ ናይ ሰር ሰነት ጌማም ሽቁል ወዴት። እት እቅሊም ዐንሰበ እት ዳፍዖት ሕማም ማላርየት ጅህድ ትሩድ ልትሰርገል ሀላ። አሜሪካ ወኢራን እተ ለመጽእ ዮም 11 ጁላይ እብ ተውሳክ ህድግ እግል ሊደያ ክምሰልቱ ልትሸረሕ ሀላ። ሜርሐት አሜሪካ ወሩስያ እት ዮም 5 ጁላይ እብ ተለፎን ህድግ ክምሰል ወደው ትሸረሐ። ጅምሁርየት ቻይና ወሩስያ ናይ ሖል መትላማት ቅዋት በሐር እት ምሒጥ ሃድእ አንበተያ። አምስየት በኪተት።